སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་ཏེ་ནེ་དེ་རིང་སྒྲིག་རིམ་མེ་ན་ཨི་ཀ་ང་ཞའི་སྐུ་མགྲོན་པ་ཞིག་ཞུས་ཏེ་ཏེ་ནེ་སྐུ་ཞབས་ཚེ་དབང་ཕུན་ཚོགས་ལེ། ཉེ་རང་ཌའི་རེག་ཊར་ཧོར་ཊི་ཀལ་ཅར་བཞུགས་ཏེ་ནོག་ཡུ་ཊི་ལ་དྭགས་སི། ཀ་ལེ་སྒྲིག་རིམ་མེ་ན་དགའ་བསུ་ཞུ་ཡིན། ཇུ་ལེ་ཀ་ལེ། ཀ་ས་ཇུ། ཏེ་ནེ་ད་དང་དེ་རིང་ང་ཏང་ཡང་གཟིགས་ན་ང་ཏང་ལ་དྭགས་སི་ན་འོང་ལེ། ཞིང་པ་ཏེ་ཐོག་ནེ་ཞུ་ན་ཏེ་ནེ་ཚེ་རྟ་ལུ་ལུ་བོ་ལེ། ཏེ་བོ་ང་ཏང་དང་དེ་རིང་ལེ་ནེ་ཤི་ཀི་ལེ་ནོག་འོང་ལེ་ཀ་ལེ། ཏེ་བོ་ཀ་བོ་ང་ཏང་ཞུ་ན་ཡང་ང་ཏང་སྟོན་ཐོག་སོ་མ་ཞིག་ཡང་ང་ཏང་ཞུ་ཉན་ཅེས་སེ་ནོག་ཀ་བོ་ང་ཏང་ལོ་ཁ་ཅིག་རྒྱབ་པ་གཟིགས་ན་ང་ཏང་ལག་ལེན་ལ་ཁྱོང་བ་མེད་པིན། ཏེ་སྟིང་ནེ་ཏེ་ནེ་ང་ཏང་ཏེ་ཨི་སི་བག་ཐོན་ཡང་ན་ཚེ་རྟ་ལུ་ལུའི་ནང་ང་ཏང་ཨི་ཙམ་ཞིག་གི་ནུས་པ་འདུག། ཏེ་ནེ་ང་ཏང་ཨི་བེ་ང་ཏང་ཚོང་ངི་ཏེ་ནེ་ལྡ་ནེ་ཀ་ང་ཏང་གཟིགས་ན་མ་ནེ་ང་ཏང་རྒྱ་ཆེན་མོའི་ལྡ་ནེ་ཀ་ང་ཏང་ཚོང་ས་ཡོད་དེ་ནོག། ཏེ་བོ་ཞུ་ཡ་ནང་མཉམ་པོ་ད་ཨི་ན་ང་ཏང་ལ་དྭགས་པ་ཅིག་ཡོད་དེ་ལོ་ཁ་ཅིག་ཞིག་ཡོད་དེ་ནོག་འོང་ལེ་ཀ་ལེ། ད་ཨི་ཚེ་རྟ་ལུ་ལུ་བོ་ལེ། ཚང་མའི་སང་སྔོན་ལ་ད་ཨིན་ན་མོལ་ལ་མཛད་ན་ཏེ་ནེ་ངེ་ཞའི་ལས་ཁུངས་ཤིག་ཡོད་དེ་ཡར་རྒྱས་སལ་ཅེས་ལ་ཏེ་ནེ་ཕྱག་ལས་ཡ་འཆར་གཞི་ཀ་ཟུག་རེ་ཡོད་དེ་ནོག་ལེ། ཀ་ས། ཏེ་ནེ་ཨི་སྐབས་སལ་ཅེས་པ་ཐུགས་རྗེ་ཆེ་ཧ་ལེ། ཀ་ས། དང་དེ་རིང་ང་ཏང་ཚེ་རྟ་ལུ་ལུ་ཁེ་ན་མ་ན་ཁག་ཅན་ཁམས་རྫས་ཐོག་ན་མ་ན་ཁག་ཅན་པྲོ་ཌག་ཅིག་ང་ཏང་ཨིན་ནོག་ཧ་ལེ། ཏེ་ན་ཏེ་ནེ་ཨིན་ན་ཟུ་བ་སྔན་ལ་ང་ཏང་ཝའིལ་ཌི་ཨིན་ན་ཡ་ཨིན་ན་ཟུ་བ་མ་ནེ་ང་ཏང་ རང་བཞིན་ལ་སྐྱེ་ཁན་ཅིག། རང་བཞིན་ལ་སྐྱེ་ཁན་ནི་ཁོ་ཨིག་མ་ནེ་མེད་པ་ནོག། ཀ་ས། ཨིན་ནའང་ད་ཏེ་ང་ཏང་བསམ་པ་བཏང་སེ་ཁྱོང་ན་ང་ཏང་ཨིན་ཌི་ཡའི་ནང་སི་ཊེཊ་ལྔའི་ནང་མ་ནེ་ང་ཏང་སྡོད་ད་མི་རུག་ཧ་ལེ། ཡ་ལེ། ཏེ་ན་ཏེ་ནེ་དག་ས་ང་ཏང་རི་ལྗོངས་སུ་ཡོད་ཁན་རི་ཡུལ་ལི་མི་ལ་ཡུལ་ཏེ་ཟུག་རེ་ཡོད་དེ་ནོག། ཏེ་ནེ་ཏེ་ནང་ན་བརྒྱའི་ནང་ནེ་70་ཙོགས་པོ་ང་ཏང་ལ་དྭགས་སི་ཡང་ཝའིལ་ཌི་ཡང་ཡོད་ནང་ཧ་ལེ། ཀ་ས། སོང་པ་ཏེ་ནེ་ཏེ་ནང་ནེ་ཡང་ང་ཏང་ཁོའི་ཕྲུ་ཊི་སྤེ་ར་བཏང་ངད་ན་སྟོན་ཐོག་སྤེ་ར་བཏང་ངད་ན་ཨིན་ད་ཕྲུ་ཊི་པོ་ཁོ་རང་བེ་རི་ང་ཏང་ཆུང་ཆུང་ནི་ནོག་ཧ་ལེ། སྲན་མ་ཙོགས་རེག་པ་སང་ཆུང་ང་ཆུང་ངེ་ནོག། ཏེ་ནེ་ཏེ་བོ་ང་ཏང་བརྒྱའི་ནང་ལྔ་ཙམ་ཞིག་མ་ནེ་ང་ཏང་ཏེ་བོ་ཕབ་པ་མ་ན་ནོག་ཡ་ལེ། ཀ་ས། ཏེ་བོ་རང་བཞིན་ནི་ཁོ་རང་སྐྱེས་ཁན་ཅིག་ཨིན་པ་ན་ཏེ་ནེ་གཅིག་ནི་གཅིག་ན་གཅིག་ལག་ཚུགས་སི་ན་བར་འགྱངས་མེད་ཁན། ཀ་ས། ཏེ་ནེ་ཏེ་ནང་ཁུལ་ང་ཏང་ཆ་མི་ཉན་ཅེས་སི་པའི་མ་དོན་དག་ཆེན་མོ་ཅིག་ཨིན་ནོག་ཧ་ལེ། ཀ་ས་ཇུ། ད་ཏེ་ནེ་ཨིན་ན་2018ངི་ཏེ་ནང་ནེ་ཏེ་ནེ་ང་ཏང་གོ་ཝར་མེནཊ་ཨོཕ་ཨིན་ཌི་ཡ་སི་ཏེ་ནེ་ཏེ་འཆར་གཞི་ཡུ་ང་ཏང་ག་ཟུག་ང་ཏང་ཅུ་ལི་བག་ང་ཏང་ས་བད་པའོ་ནི་ཁང་པའི་ཁུ་ནི་ལ་ཡོད། ཅུ་ལི་བག་ཀུ་ཤི་བག་ཙོགས་ལ་ཏེ་ནེ་ཚེ་རྟ་ལུ་ལུའི་བག་ཅོ་ནང་ཅོས་ཟེར་ཏེ་ཏེ་ནེ་དག་ས་ཧོར་ཊི་ཀལ་ཅར་ཀྲོབ་གྱུར་ཅེས་པོ་ཟེར་ཏེ་ཏེ་བོ་ང་ཏང་རང་རང་བག་ཅོས་ཏེ་ནོག་ཧ་ལེ། ཀ་ས་ཇུ། ད་ཨི་དོན་དག་པོ་ང་ཏང་ཤིང་ཏོག་ཁ་ཟས་སི་ཏེ་ནེ་ང་ཏང་ཚུལ་ལ། ཀ་ས། ཏེ་ནེ་ང་ཏང་ཧོར་ཊི་ཀལ་ཅར་རི་ལས་ཁུངས་སི་ང་ཏང་ལེན་ཏེ་ཡག་འོང་ལེ་ཀ་ལེ། ད་འཆར་གཞི་བོ་ཞུ་ན་ལེ་སུ་ང་ཏང་གཞོན་ནུ་ཞིག་ཡ་ཏེ་ནེ་ང་ཏང་རང་མགོ་རང་སྤེལ་ཅེས་སི་ཕི་ཡ་ཨིན་ན་སྐྱོད་དེན་ས་མ་འགྲོ་ཐུག་དོ་དོ་འགྲོ་ཡ་ཏེ་ནེ་ང་ཏང་ཞིང་བད་པ་ཞིག་གི་རང་བཞིན་ནི་ང་ཏང་ཚེ་རྟ་ལུ་ལུའི་ཀ་ཕྱག་ལས་མཛད་དེན་ས་མ་ན་ཏེ་ནེ་འཆར་གཞི་བོ་ལེ་ཀ་ཟུག་རིག་ཡོད་དེ་ནོག། ཏེ་ནེ་ང་ཏང་ལས་ཁུངས་ཤིག་ཡོད་དེ་ཁོང་ང་ཏེ་ནེ་རོགས་རམ་ཀ་ཟུག་རིག་ང་ཏང་ཐོབ་ཅེས་ཡོད་དེ་ནོག་ལེ། ད་འཆར་གཞི་སྤེ་རའི་ནང་ང་དག་ས་རང་བཞིན་ནི་སྐྱེས་ཏེ་ཡོད་ཁན་ནི་ཀ་ས། ཏེ་ན་དག་ས་ཕྲུ་ཊི་པོ་མང་ཁ་ཏེ་ཀ་ན་མེ་ནེ་མ་མི་ཡ་ནོག་ཨོ་ན་ལེ་ཀ་ས་ཇུ། ཀའོ་གེ་རྒྱབ་ནི་སྔེག་མན་མི་ཡ་མེ་ནེ་ཉན་ན་མ་ནོག་ཀ་ས། ཏེ་ནེ་ཏེ་བོ་བིང་ཅེས་སི་ཕི་ཡང་ཨིན་ནའང་མ་ནེ་མང་པོ་ནོག་ལེ། ང་ཏང་བརྒྱའི་ནང་70་ཟེར་པ་9000་ཧེག་ཊར་ཅིག་ཙམ་ཙམ་ཞིག་ད་རུང་ལ་དྭགས་ཁུ་རི་ནང་ཡོད་དེ་ནོག། ཀ་ས། ཏེ་ཀ་ན་ང་ཏང་ཏེ་བེ་རི་ཕབས་ཏེ་ཁྱོང་ཡོད་ན། ཡ་ཏེ་ཁོའི་ལོ་མ་བང་ཕབས་ཏེ་ཁྱོང་ཡོད་ན། ཏེ་ན་ཙོགས་ལ་ང་ཏང་སྣ་མང་པོའི་ཕི་ཡ་ཁོ་ལ་ནོག་ཧ་ལེ། ཨིན་ནའང་བེ་རི་ང་ཏང་ཁྱོང་ཡོད་ན་དག་ས། ཏེ་ནང་ནེ་ང་ཏང་ཨེམ་པློའི་མེནཊ་ཇེ་ནེ་རེ་ཤན་ཆ་ནོག་ཧ་ལེ། ང་ཏང་ ཡོང་སྒོ་སྤེལ་ཅེས་ལ་ཀ་ས་ཇུ། ཕབ་ཡོད་ང་ཏང་ས་ལ་ང་ཏང་ཏེ་བོ་ཕབས་ཏེ་ཁྱོངས་ཏེ་ཕེག་ཊི་རི་ནང་ལེབ་དགོས་ས་ནོག། ཨོ་ན་ཨོ་ན་ལེ། ཏེ་ནེ་ཏེ་ཕེག་ཊི་རི་ནང་ང་ཏང་ཁོའི་ཁོ་ཙོགས་པོ་ལེ། ཨི་ཕྲུ་ཊི་ཁོ་བོ། ཏེ་ནེ་ཀོན་ཊེ་ནར་ཡ་སྣོད་ཅིག་50་ལི་ཊར་100་ལི་ཊར་ཡང་བཏང་སེ། ཕི་ལ་དག་ས་རང་མ་ནེ་བཙོག་པོ་མི་ཆ་ཅེས་སི་ཕི་ཡ་པྲོ་སེས་ཅོ་དགོས་ས་ནོག། ཀ་ས་ཇུ། ཏེ་པྲོ་སེས་ཅོས་ཏེ་ཁོ་ཕིང་ཅེས་སི་ཕི་ཡ་པྲོ་སེ་སིང་ཧོལ་ཅིག་དགོས་ས་ནོག་ལེ། པྲོ་སེ་སིང་ཧོལ་ཏེ་ན་ང་ཏང་གའོ་མ་ན་ཁམས་རྫས་ནང་སྟུན་པའི་གཙང་མ་ནང་བཙོག་པོ་མ་ཆ་ཁན་ནང་མ་ནེ་ཅང་ང་ཏང་མི་གནོད་ཅེས་སི་ཁོའི་ཅོ་ཅེས་སི་ཕི་ཡ། ཏེ་ནེ་མ་ནེ་20་བའི་30་མ་ནེ་བིལ་ཌིང་ཅིག་ཆེན་མེག་ནང་ཅིག་ཆེན་མེག་དགོས་ས་ནོག་ལེ། ཀ་ས། ཏེ་བ་ཏེ་ནེ་25་ལག་ཁོ་རང་བིལ་ཌིང་པོ་རྩིག་ཅེས་ལ་ཁོའི་པྲོ་ཇེཀ་ཀོ་སཊ་ཆ་ནོག་ལེ། ཏེ་ནང་ནེ་55%ང་ཞའི་ཌི་པཱརޓ་མེནཊ་ནི་ཕྱོགས་ན་ཀ་ས་ཨེན་ཊར་པེ་ནི་ཡར་ཡ་དག་ས་ཉེ་རང་མོལ་ཅེས་ལ་ཀ་ས། ཡ་ཡོང་སྒོ་སྤེལ་ལེན་ཙམ་ཁན་ནི་ཁོང་འདི་ཀ་ཡོང་ཡོད་ན་ང་ཞའི་13་ལག་75་ཏེ་ཧོལ་ཆེན་མོ་རྩིག་ཅེས་ལ་ཧོར་ཊི་ཀལ་ཅར་རི་ཕྱོགས་ན་བཏང་ནོག་ལེ། ཀ་ས་ཇུ། ཀ་བོ་ང་ཏང་སྡོམ་སེ་འགྲོ་སོང་བོ་ཞུ་ན་ལག་25ཞིག་ཆ་ཀྱག་ཀ་ས། རྩིག་ཅེས་སི་ཕི་ཡ་ཨོ་ན་ལེ་ཀ་ས་ཇུ། སིརཕ་རྩིག་ཅེས་པོ་པྲོ་སེ་སིང་ཧོལ་ལི་ཁོ་རི་ཌི་ཛའིན་ཅིག་ཡོད་དེ་ནོག། ཀ་ས། ཏེ་བོ་རྩིག་ཅེས། ཏེ་ནེ་ཏེ་སའིཛ་པོ་30་བའི་60་ཨིན་ནོག་ལེ། 30་ཕུཊ་བའི་60་ཕུཊ། ཀ་ས། ཏེ་ནེ་ཧའིཊ་པོ་ཁོ་15་ཕུཊ་ཏེ་ཟུག་སེ་ཆ་ན་ཏེ་ཡ་ནོག་ལེ། ཏེ་སོང་རྩིག་ཅེས་པོ། ཀ་ས། གཉིས་པ་ཏེ་ནེ་ཏེ་ན་ཡང་ང་ཏང་མི་ཤིན་ཏེ་ཟུག་དགོས་ཟེར་ན་ཏེའོ་ཡང་ཌི་པཱར་མེནཊ་ཨིན་ཌས་ཊྲི་ནང་ནེད་ནང་ང་ཅ་ཅང་ཁྱད་མེད་ཀྱག་ལེ། ཡ་ལེ། ནེད་ནང་ཆོག་ག་ལོ། མི་ཤིན་པོ་ང་ཞའི་ཀ་ན་མ་ནེན་པ་ང་ཞའི་ཀ་ན་ཏེ་ནེ་ཨེན་ཊར་པེ་ནར་སུ་སྐྱོད་སིང་ཡོད་ན་པྲོ་སེ་སིང་ཧེལཔ་པོ་ང་ཞའི་ཀ་ན་ང་ཞའི་ནེན་ན་མཛད། ཀ་ས། ཏེ་ནེ་ཏེའོ་ནེན་ཅེས་སི་ཕི་ཡ་ང་ཞའི་ལས་ཁུངས་སི་ང་ཞ་སུ་བརྒྱུད་དེ་སྐྱོད་ན་འགྲིག། ང་ཞའི་ཡུལ་ལ་པན་ཅ་ཡ་ཏི་རཱཇ་ཡོད་དེ་ནོག་ཧ་ལེ། ཀ་ས། ཏེ་ན་ཙོགས་ལ་འགོ་པ་ཡོད་དེ་ནོག་ལེ། ཏེ་ན་ཙོགས་ལ་ཁོ་རང་པན་ཆ་ཡོད་དེ་ནོག། མེམ་བར་ཡོད་དེ་ནོག། ཏེ་གུན་ནི་བརྒྱུད་དེ་སྐྱོད་ན་ཡ་ང་ཞའི་ལས་ཁུངས་སི་ང་ཏང་ཟོ་ནལ་སབ་ཌི་བི་ཇན་གུན་ནི་ཀ་ང་ཞའི་ཨབ་སར་ཡོད་དེ་ནོག་ལེ། ཀ་ས། ཏེ་གུན་ལ་ཐུགས་ཏེ་སྐྱོད་ན་སྐིམ་གུན་འགོ་བཅུག་ཅེས། གཉིས་པ་ཡ་ང་ཞའི་ཅིཕ་ཧོར་ཊི་ཀལ་ཅར་རི་ཀ་སྐྱོད་ཡ་སར་པན་ཅི་ཀ་སྐྱོད་ཡ་པན་ཆ་ཡ་ཀོན་སི་ལར་རི་བརྒྱུད་དེ་སུ་བརྒྱུད་དེ་སྐྱོད་ན་ང་ཞའི་ལས་ཁུངས་ལ་སྐྱོད་དེ་ན་ཏེ་ནེ་ག་བ་ལག་ལེན་ཅིག་ཡོད་ཁོ་མང་ཉུང་ཏེ་ན་སྔན་ལ་ཨེགས་པི་རི་ཡན་སི་མང་ཉུང་ཡོད་ན། ཀ་ས་མཐོང་ངོམ་ས་ཅིག། ཏེ་གུན་ལ་ང་ཞའི་མང་ཁྱད་བཏང་ནོག་ལེ་མ་ནེ། ཀ་ས་ཅིག། དག་ས་ང་ཏང་ཨིན་ན་ལོ་2018ན་དག་ས་ཚག་པ་བཏང་ལྟ་ན་10ཙམ་ཞིག་ཨེས་ཊེབ་ལིཤ་ཆ་ཚར་ཡོད་ལེ། འོ་ན་འོ་ན་ལེ། ཏེ་སོ་མ་ཧེ། ཀ་ས་ཅིག་ཀ་ས་ད་ཚུགས་ཚར་ཏེ་ཡོད་ཀྱག་ལེ། ཀ་ས་ཀ་ལེ། ཀ་ཏེ་ས་ང་ཏང་ཡང་ཨིན་ཌས་ཊྲི་ཡོད་དེ་ནོག་ཧ་ལེ། འོ་ན་འོ་ན་ལེ། ཏེ་བོ་ཁོ་རང་ཆེན་མོ་ཆེན་མོ་སུ་ཀ་ཅིག་ སྔན་ལ་ཅོས་ཏེ་ཡོད། ཅོས་ཏེ་ཡོད་ཀྱག། ཀ་ས་ཅིག། ད་ཀ་ལེ། ད་ང་ཏང་ཨི་བོ་ཝའིལཌ་པི་ལེནཊ་ཞུ་རུག་པ། ང་ཏང་བད་མ་བད་ཁན་མི་མང་སྐུ་ནེ་རང་བཞིན་ནི་ཁོ་རང་ཚུགས་སེ་ང་ཏང་ཡོང་ཁན་ཅིག་ལེ། ང་ཏང་ར་ས་ཅིག་ག་འོང་ལེ། ད་ཨི་བོ་ང་ཏང་ད་ཨི་ཙམ་ཞིག་ང་ཏང་ཡོང་སྒོ་སྤེལ་ཅེས་སི་ཕི་ཡ་བད་ཨིན་ཞུ་ན་པྲོ་སེ་སིང་ཡུ་ནིཊ་གུན་ང་ཏང་ཚུགས་ཨིན་ཞུ་ན་ད་ཨི་བོ་བད་གེད་མཛད་དགོས་པ་ལེ། ད་བད་གེད་མཛད་ཅེས་སི་ཕི་ཡ་འཆར་གཞི་ཀ་ཟུག་ཞིག་ཡོད་དེ་ནོག་ལེ། ད་བད་གེད་ཅོ་ཅེས་སི་ཕི་ཡ་བག་ཅོས་ཏེ་ཟེར་ར་ནོག་ཧ་ལེ། ཀ་ས། ཁི་ལི་བག་ཀུ་ཤི་བག་ཚེ་ས་ལུ་ལི་བག། ཡ་ད་ཚེ་ས་ལུ་ལི་བག་ལེ། ཚེ་ས་ལུ་ལི་བག་ང་ཏང་གལ་ཏེ་ཁོ་ཀ་ན་སྐྱེ་ཕི་ཡ་ཅོས་ན། ཀ་ན་ལག་ཚུགས་ཚུགས་ཏེ་ཡོང་སྒོ་ཁོ་ལོ་4 ན་ཡོང་ང་ནོག་ལེ། ཏེ་ཀ་ན་ལག་ཚུགས་རེ་རེ་ཀ་ན་ཀི་ལོ་5ཙམ་ཞིག་མ་ནེ་ཉུང་ན་ཉུང་བབས་ས་ནོག་ལེ། ཀ་ས། ད་ལོ་5ན་མ་ནེ་ཏེ་ཀ་ནེ་སྟོན་ཐོག་ཡོང་ང་མེད་ཀྱག། ཡོང་ང་མ་ནོག་ལེ། ཀ་ས་ཅུ། ཏེ་ནེ་ལོ་4 ན་ལྔའི་བར་པི་ན་ཡོང་ང་ནོག། ཏེ་བོ་ཅོ་ཅེས་སི་ཕི་ཡ་ང་ཞའི་ལ་ལག་བཅུ་ནང་སྟོང་97། ཨེན་ཊར་པེ་ནར་ཕར་མར་སུ་ཡོད་ནང་ཡ་སོ་སའི་ཊི་ཡོད་ན་ཚང་མའི་ཕི་ཡ་ང་ཞའི་ལ་ཏེ་པེ་ནེ་བོ་ཏེ་ན་ལོ་གཅིག་གཅིག་ན་ཁོ་བཏང་ནོག་ལེ། ཀ་ས་ཅུ། ཁོ་རང་ཅོས་ཏེ་ཁོ་རང་ཁར་ཆ་ཅོས་ཏེ་ཁོ་རང་མེ་ནད་ཅོས་ཏེ་ཅོ་ནོག། ཨིན་ནང་ཏེ་ཅོ་སང་སྔན་ལ་ཏེ་བག་ཅོས་སེ་ཇ་ག་བ་སྔན་ལ་ལག་ཏེ་ཀ་ཚེ་ས་ལུ་ལི་བག་མེད་པིན་ཟེར་ཏེ་ན་ཕོ་ཊོ་རྒྱབ་སེ་བོར་དགོས་ས་ནོག་ལེ། ཀ་ས་ཅུ། སྟོང་པ་ཨིན་ཟེར་ཁན། སྟོང་པ་ཨིན་ཟེར་ཏེ་སྟོང་པ་ཨིན་ཟེར་ཏེ་ཌེཊ་ན་ཉམ་པོ་ནག་ས་རྒྱབ་སྟེ་ན་ཏེ་བ་པི་རིན་ཕིངས་སེ་ང་ཞའི་ལས་ཁུངས་ལ་སལ་དགོས་ས་ནོག། ཀ་ས་ཅུ། ཏེ་ནེ་ཏེ་ཀ་ན་ཏེ་ནེ་འདི་ན་དོ་ཏེ་ཆ་ནོག་ཡ་ལེ། ཀ་ས་ཅུ། ཀ་ས་ཀ་ལེ། ད་ཨི་བག་ཅོ་ཅེས་པོ་ཏེ་ནེ་ད་ང་ཏང་སུ་ད་ས་རྒྱ་ང་ཏང་ཆེན་མོ་ཡོད་འགྲོ་རྒྱ་ཅན་ཨིན་ན་ས་རྒྱ་ཉུང་འདི་ཀ་ང་ཏང་ཅོ་ཨིན་བསམ་ཀ་ནེ་ང་ཏང་ཐུགས་དོ་ནང་ཡོད་འགྲོ་པ། ད་དང་དེ་རང་རང་བཞིན་ནེ་ང་ཏང་ན་ས་འོ་ནང་ཉུང་ཉུང་མ་ནེ་ང་ཏང་ལུས་ཏེ་ཡོད་དེ་མེད་དེ་ནོག་ལེ་ཀ་ལེ། ད་ཉུང་ནེ་ཉུང་ང་ཏང་ཀ་ནལ་ཙམ་ཅིག་ཀ་ང་ཏང་ཨི་རོགས་རམ་ཐོབ་ཅེ་ནོག་ཡ་མང་པོ་ནེ་མང་པོ་ལེ། ད་ཀ་ནལ་ཉུང་ཨིན་ན་ཟོ་ད་ན་ཀ་ནལ་1 བ་སང་ཆུང་ད་མ་ན་ཆོག་ཚེ་མེད་ནོག། ཀ་ས་ཅུ། ཏེ་བང་ང་ཞའི་ཁོང་ཁོའི་གྱང་པོ་ནང་ཏེ་ནེ་པིཆ་ཧ་ལེ་ག་ན་ལག་ཚུགས་པོ་ཚུགས་ཅེས་ཨིན་ཏེ་ཧོལ་ཏེ་ཅོ་ནོག་པ། ཀ་ས། ཏེ་ཉིས་ཀའི་བར་ལ་ང་ཞའི་68250 ཀ་ནལ་གཅིག་གཅིག་ཕི་ཡ་ཕུལ་ལ་ལེ། ཡ་ལེ། ཀ་ནལ་གཉིས་ཅོ་ན་ཏེ་བ་གཉིས་ལྡབ་གསུམ་ཏེ་ནེ་ཀ་ནལ་ལྔ་ཚག་པ་ཅོ་ན་འགྲིག་ཅེས། ཀ་ས། སོང་པ་ཏེ་བ་3 ལག 41 མ་ནེ་ཐོབ་བ་མ་ནོག་ལེ། ཀ་ནལ་གཅིག་པ་གཉིས་པ་གསུམ་པ་ལྔ་པ་ཚག་པ་ཅོ་ན། ཀ་ས་ཅུ། ཀ་ནལ་ལྔ་ཆོག་ཤིག་ཡ་ཅོ་ན་ཏེ་ནེ་ལག་བཅུ་ནང་སྟོང་97 ཐོབ་ཅེས་ཨིན་ནོག། ཀ་ས། ད་སབ་སི་ཌི་ང་ཏང་ཞལ་ལྟ་ས་ལ་ན་གོང་ཆག་སོང་ལེ་ཀ། ཀ་ས། ཀའུ་ཤི་ཡོད་དེ་ནོག། ཏེ་བོ་རྒྱ་ན་75ཨིན་ནོག་ལེ། ད་ཀ་ས། ཀ་ནལ་རེ་རེ་གཉིས་གཉིས་གསུམ་གསུམ་མ་ཅོ་ཁན། ཀ་ས། ཆུང་ཆུང་ལ་ཅོ་ཁན་བོ། ཏེ་ནེ་ཨའོ་ཨིན་ན་ཟོ་པྲོ་ཇེཀ་ཀོ་ཟེར་ཏེ་ང་ཏང་ཏེ་ན་ས་ཀྱད་ཙ་ཅིག་ལེ་བ་ལིང་ཅོ་ཅེས་སང་འདྲེས་ཏེ་ཡོད་དེ་ནོག། ཀ་ས། ཏེ་ན་ཆུ་ཕིང་ཅེས་པོའང་ཏེ་ན་ཡོད་དེ་ནོག། སོང་པ་འོ་ཏེ་ཟུག་ཅོས་ན་ལྔ་འོ་ཏོག་ཏོག་བ་ཁོ་རང་ཡོད་དེ་ནོག་ལེ། ཏེ་ནེ་ཀ་ནལ་གཅིག་པ་གཉིས་པ་ལྔ་པ་ཚག་པ་ཅོས་ན་ཁོ་རང་སོ་སོ་སབ་སི་ཌི་རྒྱ་ན་75ཡོད་དེ་ནོག། ཀ་ས་ཅུ། ཀ་ས། ད་ང་ཏང་ཚེ་ས་ལུ་ལུ་བོ་ང་ཏང་སྔན་ལ་ཞུ་ཙོགས་ལ་ང་ཏང་སྔན་ལ་ལག་ལེན་ལ་མ་ཁྱོང་ཁན་ཅིག་ད་ལག་ལེན་ལ་ཁྱོངས་ཏེ་ལོ་ཁ་ཅིག་སྐྱོད་དེ་ནོག་ལེ་ཀ་ལེ། ད་ཡོ་ང་ཏང་ཀ་ཟུག་རེ་ང་ཏང་ཡོ་བད་གེད་མཛད་ཅེས་ཨིན། གྱང་ཙམ་རིག་བོར་ཅེན་ལག་ཚུགས་པོ་ང་ཏང་ཀ་ཟུག་ཤེས་ཚུགས་ཨིན། ཡ་ང་ཏང་ཨི་བེ་ཀ་ནེ་སྟོན་ཐོག་ཅིག་ང་ཏང་བིང་ཡ་ན་ཉམ་པོ་ཀ་ཟུག་ཀ་ཟུག་ང་ཏང་ཨི་བེ་ན་སྣ་རིག་ང་ཏང་བིང་ཡ་ཅེ་ནོག། སྤེར་ན་ང་ཏང་ཨི་བོ་མེ་ཌི་སི་ནལ་པི་ལེནཊ་ཞུ་རུག་པ་ང་ཏང་མ་ནེ་ཐོག་ནེ་ཡོང་ལེ། ཏེ་ནེ་ང་ཏང་ཅིག་ཅིག་ང་ཏང་ཀོས་མེ་ཊིགས་ཡང་ན་ང་ཏང་ཝེ་སི་ལིན་ཙོགས་ང་ཏང་ཤམ་པུ་ཙོགས་ཅི་ཞིག་ང་ཏང་ཅོ་ཛ་ད་ན་ཡ་དོན་ཅེས་སེ་སོལ་ཇ་ཙོགས་ཀུན། ང་ཏང་ན་ཚང་ན་མང་ཞིག་ཅོ་རུག་པ་འོང་ལེ་ག་ལེ། ད་འི་ཚང་མ་ང་ཏང་མི་མང་སྐུ་ལ་ངེ་ཞེ་གཟིགས་ར་ཕུལ་ཅེས་ལ་ཧ་གོ་ཅེས་སི་ཕི་ཡ་ང་ཏང་ན་ས་ཞིག་ཡོད་དེ་ནོག། འོང་ཏེ་ན་བའི་སྐོར་ལ་ཞིག་མོལ་ལ་ག་ལེ། ད་འི་བ་ཚེ་ས་ལུ་ལུ་One District One Product ཟེར་རེ་ལེ་ཌིས་ཊིག་ག་འི་ཡོད་ནོག་ལེ། ཀ་ས་ཇུ། ཅུ་ལི་ཡ་ད་ན་ང་ཏང་ཅུ་ལི་ཧ་ལེ་ཨེ་པྲི་ཀོཊ་ཕི་ཡ་One District One Product པོ་ཀར་གིལ་ཌིས་ཊིག་ཅོས་ཏེ་ནོག་ལེ། ཚེ་ས་ལུ་ལུ་ང་ཏང་ལེ་ཡིན་ཅེས་པོ་ཞལ་ཏེ་ཏེ་ནེ་ང་ཞེ་འི་ཀ་འི་ངེ་མེ་སང་ག་མི་ཏེ་ཀ་Center of Excellence ཡ་ལེ། ཏེ་བོ་ཁེ་རེ་ན་ང་ཞེ་ཨེས་ཊེབ་ལིཤ་ཅོས་ཏེ་ཡོད་ཐ་ལེ། ཏེ་ནེ་འི་ན་ཅི་ཅི་རེ་ཡོད་ཀྱག་ཟེར་ན་མིང་པོ་Center of Excellence ང་ཏང་དག་པའི་གི་ནོག་ཟེར་ཁན་ཅིག་ག་ལེ། ཀ་ས། སྤེག་ཏ་ན་གར་ཌན་ཅོ་ཡོད་ན་ཡ་བག་ཅོ་ཅེས་ཡིན་ན་ཚེ་ས་ལུ་ལི་ཏེ་བོ་ཙམ་ཞིག་བར་གྱང་བོ་དགོས་ཤེས་འདུག། ཙམ་ཞིག་གི་ཁོའི་ཚད་པོ་བོར་ཏེ་སྟིང་ན་ཏེ་ན་ང་ཏང་ཨ་ར་ཏེ་ལ་མོ་ཉམ་པོ། ལ་མོ་ན་ཉམ་པོ་ཕབ་ག་ཟུག་བ་ཉན་ཅེས་འདུག། ཏེ་བོ་ཅོ་ཅེས་སི་ཕི་ཡ་ང་ཞེ་བག་ཅིག་ཅོ་ཚར་ཡོད་ལེ་ཨ་ཀ། ཀ་ས། ཚད་ཉིད་དེ་ཡ་འི་ཚད་མ་རིག་པའི་བཟོ་ཐབས་ནང་བསྟུན་ཏེ། ཀ་ས་ཇུ། ཏེ་ནེ་ཅིག་ཅིག་ད་བག་པོ་སོང་ལེ། ཏེ་ནེ་ཏེ་མ་ཚད་པའི་ཏེ་ནེ་ཏེ་ཀ་ང་ཏང་གོ་མ་ནར་སི་རི་ཟེར་ར་ནོག་ཧ་ལེ། གོ་མ་ལག་ཚུགས་ཆུན་པོ་ག་ཟུག་བ་ཅོ་ཡིན། ཀ་ས་ཇུ། ཏེ་ཅོ་ཅེས་སི་ཕི་ཡ་ཌེ་མོན་སི་ཊྲེ་ཤན་ཅོ་ཅེས་ལ་ང་ཏང་ཨ་ཀ་སྤེག་ཅིག་ཅིག་ཅོས་ཏེ་ཡོད་དེ་ནོག་ལེ། ཀ་ས། འི་སང་ག་མི་དུན་ངེ་མེ་ཏེ་ན་ཐང་པའི་ཀ་ང་ཞེ་བག་ཅིག་ཆེན་མེ་ཡོད་པིན། ཀ་ས། ཏེ་ནེ་ཧེག་ཊར་6ཅིག་ཏེ་ནང་ཁུ་བ་ཡོད་ལེ། ཏེ་ནེ་ཏེ་མ་ཚད་པའི་ཏེ་ན་ང་ཏང་འི་གལ་ཏེ་ང་ཏང་ཕབ་ས་ལེ་ཕྲུ་ཊས་པོ་ཕབ་སེ་ན་ཁོ་ཁོ་ཙོགས་པོ་ཕིང་ཡ་ནོག་ད་པ་ལབ་ཟེར་ར་ནོག་པ། ཀ་ས་ཇུ། ཏེ་པ་ལབ་པོ་ཕིང་པ་སང་ང་ལ་ཏེ་ངོ་ཤེས་ཡ་ཏང་མེ་བོར་ཅེས་སི་ཕི་ཡ་ཀོལ་རུམ་མང་ཡོད་ལེ་ཏེ་ཀ། ཀ་ས་ཇུ། སྤེ། འོ་ན་ལེ། ཧ་ལེ། ཀ་ས། ཏེ་ནེ་ཏེ་མ་ཚད་པའི་ཏེ་ཀ་ན་ཁོ་ཕིང་ཅེས་སི་ཕི་ཡ་ཏེ་ནེ་ཏེ་ན་པལ་པར་ཟེར་ར་ཙོགས་ཨོ་ཊོ་མེ་ཊིག་ཡོད་ལེ་མ་ནེ། དང་ཏེ་ནེ་ལེ་ཊེསྚ་ང་ཏང་ཊེག་ནོ་ལོ་ཇི་ཧ་ལེ། ཀ་ས། བཟོ་ཐབས་སི་མི་ཤིན་གའོ་ཁེ་ན་ང་ཏང་ལོ་མང་པོའི་སྔ་ལ་ཨིན་ན་བཟོ་མེ་ནུ་ཨལ་ལི་ཅོ་ནོག་ཧ་ལེ་དག་ས། ལག་པ་ནང་ཉམ་པོ་ཅོ་ཏེ་ང་ལ། མེན་པ་དག་ས། ཀ་ས། ཨོ་ཊོ་མེ་ཊིག་ཡོད་དེ་ནོག། འོ་ན་ལེ་དག་ས་ང་ཏང་འཕྲུལ་འཁོར་བརྒྱུད་དེ་ཅོ་ཅེས། འཕྲུལ་འཁོར་བརྒྱུད་དེ། ཀ་ས། ཏེ་ནེ་ཏེ་བང་ཏུས་ཉུང་ཅིག་ཨིན་ན། ཏེ་ནེ་ཀ་ན་མ་ནེ་འི་བཙོག་པོ་ཆ་ཅེས་སི་སྐབས་ཟླ་6གི་ཕི་ཡ་མ་ནེ་ཁོའི་ཁོ་ཙོགས་པོའི་ནང་ཅང་ཆ་མ་ནོག། ཀ་ས་ཇུ། ཏེ་ནེ་ཁོ་ཙོགས་པོ་ང་ཏང་བེ་རེལ་ཆེན་མོ་ཨིན་ན་ཧ་ལེ་ཕུཌ་གྲེ་ཌ་ཨིན་ན་བོར་ཏེ་ཟླ་6ཙམ་ཞིག་བོར་ཏེ་ཏེ་ནང་ནེ་ཅི་རེ་པྲོ་ཌག་ཏེ་ཡང་སྣ་མང་པོ་ཅོ་ཉན་ན་ནོག། འོ་ན་ལེ། ཇམ་ཅོ་ནོག། ཇུས་ཅོ་ནོག། ཨ་ཅར་ཅོ་ནོག། ཏེ་ན་ཙོགས་ལ་པ་ལབ་ཟེར་རེ་ང་ཏང་ཁོ་ཡང་ན་མར་ཕིང་ཡ་ནོག་ལེ། ཀ་ས། མར་རིན་ཅན་ནི་ནོག་མ་ནེ་10ལི་ཊར་ཡ་སིཌ་ཨོ་ཡིལ་ཟེར་ར་ནོག་ལེ། ལི་ཊར་10ML མ་ནེ་བོ་ཊལ་ཆུང་ཅིག་ཡ་400རེ་500རེ་ཁྱེར་ར་ནོག་ལེ། རེ་བ་ཅན་ཏེ་ནེ་མི་མང་ཚང་མས་ཏེ་ནེ་ང་ཏང་ཏེ་ནང་ཏེ་ནེ་ང་ཏང་ཞིང་པ་ཚང་མས་ཀ་ང་ཏང་ལག་ལེན་མཛད་དེ་ནོག་ལེ། ཀ་ལེ་དེ་རིང་སྒྲིག་རིམ་པའི་ནང་སྐྱོད་ཚོ་ཀ་ལེ། ཐུགས་རྗེ་ཆེ། ཇུ་ལེ། ཐུགས་རྗེ་ཆེ། ཇུ་ལེ། ཀ་ས་ཇུ། ཇུ་ལེ་ཀ་ལེ།